ສະບາຍດີທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງສາຍຝົນດອງປະເສີດເນາະ. ຕອນນີ້ສາຍຝົນກໍຢູ່ທີ່ສະຕີດຟູດ ຫຼືວ່າຍ່ານທີ່ຄົນເຂົາເຈົ້າມັກມານັ່ງກິນເຫຼົ້າກິນເບຍເນາະ ຕອນກາງຄືນເນາະ ຢູ່ເມືອງເວທຸກຄົນ. ນີ້ ບັນຍາກາດມື້ນີ້ວັນຫຍັງ ວັນເສົາມື້ນີ້ ເສົາ ວັນເສົາຄົນກໍຊິຫຼາຍໜ້ອຍໜຶ່ງເນາະ. ດຽວຈະພາທຸກຄົນມາເບິ່ງບັນຍາກາດເນາະ. ກາງຄືນຄືຄົນຫຼາຍອີ່ຫຼີ ກໍຄືແບບຄ້າຍໆແບບສີຫອມບ້ານເຮົາຫັ້ນຕິບໍ? ຕະຫຼາດກາງຄືນຫັ້ນນະທຸກຄົນ ໄນມາເກັດເມືອງເວເນາະທຸກຄົນເນາະ. ຄົນຄືແບບຫຼາຍແຮງເນາະ ຄົນຫຼາຍແຮງພຸ້ນນະ. ໂຮງແຮມເຮົາກໍພັກຢູ່ໃກ້ໆນີ້ແຫຼະ ເຮົາກໍເລີຍພາກັນຍ່າງລົງມາເລາະຫຼິ້ນ ມາດື່ມມາດິງໜ້ອຍໜຶ່ງກ່ອນກັບມື້ອື່ນເນາະ. ດຽວຈະຖ່າຍບັນຍາກາດໃຫ້ທຸກຄົນເບິ່ງກ່ອນໜ້ອຍໜຶ່ງເນາະ. ຄືແບບຊາວຕ່າງຊາດເຂົາເຈົ້າຫຼາຍໆຂະໜາດເລີຍເນາະ. ນີ້ ກໍຊິປະມານນີ້ເນາະທຸກຄົນ. ນີ້ ຍ່ານນີ້ຄົນຫຼາຍແຮງ. ແມ່ນໃຜເຄີຍມາແດ່ ໃຜເຄີຍມາແດ່ ສຳລັບຄົນລາວຄົນໄທ ໃຜເຄີຍມາແດ່ນີ້ນະ ນີ້ນະ ຄົນນີ້ລະ ປ້າ ຄົນຫຼາຍແທ້ຫຼາຍວ່າ. ຍ່າງກັບຄືນບໍ່? ໄປ ນີ້ ເຂົາມາດື່ມມາດິງກັນເນາະ. ຫຼືວ່າກິນເບຍຈອງໜຶ່ງແລ້ວກໍຍ່າງຫາເຂົາຫາຈອງ ແນວນັ້ນກໍໄດ້ຕິ ເຂົາອັນນັ້ນຕິບໍ່? ຊື້ເບຍ ຊື້ເບຍແລະອັນນັ້ນ. ມື້ນີ້ຄົນກໍຊິຫຼາຍໜ້ອຍໜຶ່ງເນາະ ເພາະວ່າມັນເປັນວັນເສົາ. ດຽວມັນຈະຖ່າຍແບບຍາວໆເລີຍເດີທຸກຄົນເດີ. ວັນນີ້ເຮົາກໍຈະກິນແບບເບົາໆນະ ວັນນີ້ ແກ້ວ ໜຶ່ງແກ້ວ ສອງແກ້ວ ແລ້ວກໍກັບໄປນອນເນາະທຸກຄົນ ເພາະວ່າມື້ເຊົ້າເຮົາກໍຈະຕ້ອງເດີນທາງແຕ່ເຊົ້າເນາະ. ອັນນີ້ເປັນຫຍັງ ເປັນຜັບ ອັນນີ້ກໍຄືເປັນຜັບເນາະ ເປັນຜັບ ເປັນຜັບຫວຽດນາມ. ຈະດີເຫລອ? ຊິດີບໍ່? ເອີ ບໍ່ມີສາວ VR ບໍ່ ຈຶ່ງມາຢາກຫານີ້ນີ້ຮະ. ຈະດີເຫລອ? ຍາວຈົນຮອດພຸ້ນເລີຍທຸກຄົນ. ຕອນນີ້ກຳລັງຕັດສິນໃຈຢູ່ເນາະວ່າເຮົາຈະພາກັນເຂົ້າຮ້ານໃດ.